གཟིགས་མོ་པ་ལྷན་རྒྱས་ལ་ཇུ་ལེ། ཏེ་ནེ་ང་ཞའི་སྒྲིག་རིམ་མི་ཁག་86པ་ཉེ་ཞ་གཟིགས་ཤེས་ལའང་དགའ་བསུ་ཞུ་ཡིན། ཚང་མ་ལ་ཇུ་ལེ། ཏེ་ནེ་ད་ལན་ང་ཞ་སྒྲིག་རིམ་པོ་ཏུས་སི་ཀ་ཕུལ་མ་ཐུབ་ཡིན་ནའང་ཞག་གཉིས་ཤིག་གི་སྟིང་ནེ་མ་གཏོགས་ཏེ་ནེ་ཏེ་ཕི་ཡ་ཐུགས་དགོངས་པ་མ་སོང་། ཏེ་ནེ་ཉེ་ཞ་མང་པོ་ཞིག་ཏེ་ནེ་འདི་ལན་ནི་སྒྲིག་རིམ་པོ་ག་རེ་ཕུད་ད་མེ་རག་མོལ་ལེན་མེ་སེཇ་རེ་ཡང་སླེབས། ཏེ་ནེ་ང་ཞའི་ཏེ་ཕི་ཡ་དག་ས་གནས་ཚུལ་ཅིག་ཆུང་ཅིག་ན་མཉམ་པོ་གནས་ཚུལ་ཞུ་ནའང་ཡ་ཀ་ཟུག་ཞིག་ཞུ་ནའང་དང་དེ་རིང་འགྲུལ་ལེན་ཡོད་མཁན་ཆུང་ཅིག་ན་མཉམ་པོ་ཏེ་ནེ་ཏེ་ཟུག་རིག་ག་སྤེ་ར་བཏང་ཅེས་ལ་དག་ས་འཛོམས་སེ་ཡིན། ཉེ་ཞ་ཚང་མའི་མདུན་ལ་ཏེ་ནེ་དེ་རིང་མ་བསྡུས་པ་ཞིག་ན་མཉམ་པོ་ཏེ་ནེ་ང་ཏང་ཚང་མ་ཐུགས་རྒྱུས་ཡིན་ནོག། ད་ང་ཏི་ལ་དྭགས་སི་ནང་ཆོས་ཟླ་དང་པོ་སླེབས་སེ་ནོག། ཏེ་ནེ་དང་པོའི་དུས་སི་ནང་མི་མང་སྐུ་ནེ་ནང་པ་མི་མང་སྐུ་ནེ་དམིགས་བསལ་ལེ་ཏེ་ནེ་ལ་དྭགས་སི་ཡུལ་གང་སོང་ས་ཤ་ཆང་སྤངས་སེ་ཏེ་ནེ་ཆོས་མ་ནེ་མཛད་ཅེས་ནང་དགེ་བ་དགེ་སྦྱོར་མཛད་ཅེས་སི་ལུགས་འགྲུལ་ལེན་ཡོད་མཁན་ཅིག་ཡོད་དེ་ནོག། ཏེ་ནེ་ཡང་ཏེའོ་མན་པའང་ཏེ་ནེ་ལ་དྭགས་སི་ནང་ཡང་སྲོལ་བཟང་པོ་ཞིག་ང་ཏང་ཚང་མ་ཐུགས་རྒྱུས་ཡིན་ནོག། ཆོས་ལུགས་མཐུན་འབྲེལ་བོ་ཏེ་ནེ་ཆོས་ད་མཛད་ད་ནོག་པ་རང་རང་ལུགས་སི་ཀ་ཡིན་ནའང་ཏེ་ནེ་ཆོས་ལུགས་མཐུན་འབྲེལ་བོ་ཏེ་ནེ་གཞན་དང་མི་འདྲ་བ་ཞིག་ཀ་བོའི་ཕི་ཡང་ལ་དྭགས་འཇིག་རྟེན་ནི་ཀ་ངོ་ན་ཞུ་བ་ནོག། ཀ་ཟུག་ག་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པ་ལ་དྭགས་ལ་ཕེབས་དུས་ཏེ་ནེ་ཁོང་ནང་ལ་དྭགས་སི་ཆོས་ལུགས་མཐུན་འབྲེལ་བོ་མ་བརྟན་པོ་བོར་དགོས་ཤེས་སི་ཀ་ང་ཏང་ཚང་མ་བཀའ་སློབ་སལ་ལེན་ཅིག་བཏང་ཡིན་ནོག། ཏེ་ནེ་ཨིའུ་ཙོགས་དུས་བཟང་སྐུ་ནེ་སྐབས་ཏེ་ནེ་ང་ཏང་ང་ཏི་ནང་པ་མི་མང་སྐུ་ནེ་གོ་ཆག་ཅིག་ཕུལ་ལེན་ཡོད་འགྲོ་ཡ་ཀ་ཟུག་ཞིག་མཛད་དེན་ཡོད་ནའང་ཏེ་དུས་ལ་མུ་སུལ་མན་ཨ་ཅོ་ནུ་ཏེ་ནེ་མིང་པོ་སྲིང་མོ་གུན་ནེ་དགའ་བསུ་ཞུ་ཅེས་ནང་གསོལ་ཇ་ཕུལ་ཅེས་སི་ཏེ་ཙོགས་གུན་ཏེ་ནེ་ངེ་ཐུབ་གུན་ང་ཏང་ཡང་ཆུ་ཤོད་ཏེ་ན་གོ་ཆག་ཕུལ་མཁན་གུན་ནེ་ངེ་པོ་གཟིགས་སེ་ཡིན་པིན། ཏེ་ན་ཙོགས་ལ་ཨིད་ཏིག་ཡོད་ཙ་ནེ་ཉེ་ཞ་གཟིགས་སེ་ནོག། ཏེ་ནེ་ནང་པ་མི་མང་སྐུ་ནེ་ཡང་ཏེ་ནེ་མུ་སུལ་མན་ཨ་ཅོ་ནུ་མིང་པོ་སྲིང་མོ་གུན་ལ་ཏེ་ནེ་གསོལ་ཇ་ཕུལ་ཅེས་ནང་ཏེ་ཙོགས་སི་འབྲེལ་བཟང་པོ་ཡོད་དེ་ནོག། སྐྱོད་པ་བདེན་པ་རང་ལ་དྭགས་ལ་ཆོས་ཅེས་ངོམ་ཤེས་སི་ཏེ་ནེ་ཡང་རྟགས་རྟེན་འབྲེལ་ཞུ་ན་ལུགས་སྲོལ་ཅིག་ཏེ་ནེ་ང་ཏང་ཆོས་ལུགས་མཐུན་འབྲེལ་བོ་ཏན་ཏན་ལ་ཡོད་དེ་ནོག་ཇུ། སྐྱོད་པ་ཏེ་ནེ་ཡང་མདང་དེ་རིང་ཧི་ལིང་སི་དུས་ལ་ཨི་ཆོས་ལུགས་མཐུན་འབྲེལ་ཞིག་བཅུག་ཅེས་སོགས་རེ་ཡང་ང་ཏང་སྣང་མེད་ལ་འདུག་ན་ཡང་སུ་རིག་ཡང་ཆ་ཆ་ཏིག་འདུག། ཏེ་ནེ་ཏེ་ཙོགས་སི་ཧི་ལིང་རེ་ཡང་ཨི་བདུན་ཞག་པའི་ནང་ང་ཏང་གཟིགས་པིན། ཡང་ཆོས་ལ་བརྟེན་མཁན་གུན་ནེ་ཏེ་འོང་རིག་ག་ཆོས་ཁང་རིག་རྩིགས་བཏང་འདུག། ཧུན་མེད་ལ་བྲིས་མ་བྲིས་ཡ་ཟེར་ར་ཙོགས་རིག་ཏེ་ཟུག་རེ་ཡང་བིངས་པིན། ཀ་བོ་ནེ་བདེན་པ་རང་མ་བིངས་པིན་ན་ངེ་ས་མེད་ན་རྒྱལ་ལ་ཡིན་ཀྱག། ཅི་ཟེར་ན་གཞན་ང་ཏང་རྒྱ་གར་ཡིན་ནོག། རྒྱ་གར་ཡིན་ན་སུ་ཞིག་ག་རུ་བཞུགས་སའང་ཆོས་མཛད་ཉན་ནད་ཀྱག། ད་ཆོས་ཁང་ཞིག་ཏེ་འོང་ཞིག་ག་བཞེངས་ཅེས་ཡིན་པིན་ན་ཏེ་ནེ་ཚིར་ནང་བཞིན་ཡུལ་པ་བྲིས་སེ་ཏེ་ནེ་གཞུང་ང་བྲིས་སེ་ཏེ་ནེ་ཀ་ཟུག་ག་ཀ་སྣ་སེ་ཀ་ཅི་བཞེངས་ཅེན་ཟེར་ར་ཙོགས་སེ་ཏེ་ནེ་ཏེ་ཙོགས་སེ་བཀའ་ཤོག་གུན་ཡོད་དེ་ཏེ་ཟུག་རིག་མཛད་དེ་པིན་ན་ཏེ་ནེ་ཏེ་ཙོགས་གུན་ནེ་ཀ་ནེ་མ་ཞི་བདེ་ཡོང་ཅེས་ནང་མི་མང་སེ་ནང་ཏེ་ནེ་ཐེ་ཚོམ་མི་སྐྱེ་ཅེས་ཆད་ཀྱག། ཏེ་ཙོགས་སེ་དོན་གསར་ཡང་བིངས། ཏེ་ནེ་ང་ཞའི་བརྩོན་འགྲུས་པོ་ཏེའོ་ཅོན། འདི་ལན་ལ་དྭགས་སི་ནང་མང་ཉུང་ཞིག་ཞུ་ཡིན། ཏེ་ནེ་རིག་འཛིན་ནང་མོ་ལེ་ཧིན་དི་ནང་མང་ཉུང་ཞིག་ཞུ་ཡིན། ཏེ་ནེ་ང་ཏང་ལ་དྭགས་ནང་ཧིན་དི་གཉིས་ཀ་ཡང་མང་པོ་ཡང་ལ་དྭགས་མ་མཁྱེན་མཁན་གུན་ནེ་གཟིགས་ས་ན་ཏེའི་སྐོར་ལའང་ཏེ་ནེ་ང་ཏང་ལ་དྭགས་པོ་ཀ་ཟུག་མཛེས་པོ་ཞིག་ཡོད། ཨི་ཆོས་ལུགས་མཐུན་འབྲེལ་ལ་ནང་ཏེ་ནང་ང་ཏེ་ནེ་སུ་ཚང་མ་བྲིས་སེ་ཅི་ཞིག་མཛད་ད་ན་མ་ལྡེ་མིག་འགྲུལ་ལ། ཏེ་ནེ་གལ་ཏེ་རང་གྲུ་ཞིག་ན་བིངས་སེ་ཡོངས་སེ་ཧི་ལིང་རིག་ཕིངས་བཏང་ན་ཏེ་ནེ་ཨི་སྤྱི་ཚོགས་པའི་ནང་ཧི་ལིང་བིང་ཅེས་ཤིག་མ་གཏོགས་ཏེ་ནེ་ཡང་ཕན་ཆད་ཅིག་སོང་ཆ་ཅེས་མེན་ནོག་ཟེར་ར་ཙོགས་ལ་རིག་འཛིན་ནང་མོ་ལེ་ཀག་ཤི་མོ་ལེ་ཉེ་རང་ཨི་ཀ་ཆུ། ཀ་ས་ཀ་ལེ་ཏེ་ནེ་དག་ས་ཀ་ལེ་ར་མོ་ལ་ཙོགས་ལ་ཧ་ལ་ལེ། ང་ཏང་མཐུན་འབྲེལ་བོ་ང་ཏི་དག་ས་ཨི་ཀ་སྟད་ན་ཏེ་མ་ལྡེ་མོ་ཞིག་ལུས་ཏེ་ནོག། ཏེ་ནེ་དག་ས་ཀ་ལེ་ཏེ་ཨང་མོ་ལ་ར་ང་ཏང་གོ་ཆག་ཡོད་ན་ཨིད་ཡོད་ན་ཨིད་དེ་ཀ་ང་ཏང་ན་མ་ཟ་གུན་མཛད་མཛད་ནའང་ཏེ་ནེ་ང་ཏང་ཚོགས་པ་ང་ཏི་བོ་ཊོ་ཚོགས་པ་ཁོང་སྐྱོད་དེ་ཏེ་ཀ་ཁ་བཏགས་སྐར་ཏེ་ཡང་ཏེ་ན་ཙོགས་ལ་མུ་བ་རིག་བཏང་ཅེས་ལ་ལུགས་སྲོལ་མ་ལྡེ་མོ་ཀྱག་ཧ་ལ་ལེ་ལ་དྭགས་པེ་ན། ཏེ་ནེ་ང་ཏང་མུ་སིལ་མན་ནང་མན་ང་ཏང་བོ་ཊོ་ཏེ་ནེ་ཀྲིས་ཅན་ཏེ་ནེ་ཁོང་ནང་ཏེ་མ་ས་ཧིན་དུའང་ཨི་ཀ་ད་ལོ་མང་པོ་སོང་ཏེ་ནེ་ཁོང་ནང་ཨི་ཀ་བཞུགས་ཏེ་ཏེ་ནེ་ཏེ་མན་པ་སིག་མོ་ནང་ཨི་ན་བཞུགས་ཏེ་ནོག་ཧ་ལ་ལེ། ཏེ་ནེ་ཨི་དག་ས་ཚོགས་ཏེ་ཅང་ཧི་ལིང་ཟེར་ཅེས་ཤིག་ཡ་ཀ་ཟུག་ཆོས་ཀ་ཟུག་ཤིག་ཡ་ང་ཏང་ཕེས་ཊི་ཝལ་ཀ་ཟུག་ཤིག་ཟེར་ནའང་ཏེ་བོ་རང་རང་ལུགས་སྲོལ་ཀ་ཟུག་ཤིག་ཡོད། ཏེ་ནེ་ཅི་ཅོ་གོ་ཤེས་ཡོད་ཟེར་མཁན་བོ་དག་ས་ཅོ་ཨིན་སོང་སྟེ་ཅང་ཏེ་ན་ང་ཏང་སུའང་ཨོབ་ཇེག་ཤན་ཏེ་ན་མ་ཁུར་ར་དག་ས་ཚོགས་ཏེ་ལྡེ་མོ་ལུས་ཏེ་ནོག་སམ་མ་རག། फिर भी हम ये भी समझते हैं, कई बार हमने कमेंट्स में देखा कि हिंदी में थोड़ा सा इसको बोला करें, क्योंकि लद्दाख का जो कॉन्टेक्स्ट है, लद्दाख में जो हो रहा है, वो हमेशा लद्दाखी लैंग्वेज में ही हमने शुरू किया है चैनल, पर थोड़ा सा मैं इस पे हिंदी में अनुवाद करना चाहूँगी। जिस तरह से लद्दाख में एक रिलीजन यूनिटी है, वो बहुत बड़ा एग्जाम्पल रहा है और अभी भी है, और हमेशा हम एक्सपेक्ट करते हैं कि ऐसे ही रहें, क्योंकि His Holiness the 14th Dalai Lama, उनका ये भी मानना है कि ये एक पूरे वर्ल्ड में एक बहुत बड़ा एग्जाम्पल है, जहाँ लद्दाख का इतना प्यार, एक दूसरे से ये लगाव जो यहाँ के बाशिंदों का है, वो सबसे बड़ा है। और मैं ये भी बताना चाहूँगी आप लोगों को कि जिस तरह से यहाँ पे ऐसा हज़ारों सालों से जो लोग रहते आए हैं, वो बहुत एक कस्टम को फॉलो करते आए हैं, एक रिचुअल्स को फॉलो करते आए हैं। बहुत सारी चीज़ें हैं जिसमें सिर्फ बुद्धिस्ट ही नहीं, यहाँ के मुसलमान, यहाँ के क्रिश्चियन और जो हिंदू भी यहाँ पे बसे हैं, वो भी बहुत प्यार से, अमन से, और जो यहाँ सिख हैं, वो भी बहुत अमन से यहाँ पे रहे हैं। तो कुछ ऐसे वीडियोज़ जो वायरल हो रहा है आजकल, जैसे बताया जा रहा है कि स्क्यूरबुचन में कहीं मंदिर बन रहा है और जिसका ये कहना है कि कोई परमिशन नहीं था, किसी से पूछा नहीं था, इस तरह का कुछ वायरल हो रहा है। और हाल ही में सोशल मीडिया पे इतना हलचल हो गया है कि कोई बाहर से आता है और ये कहता है कि वो लद्दाख को प्रमोट कर रहा है। तो मैं यही कहूँगी, आप किस तरह से लद्दाख को प्रमोट कर रहे हैं कि हर एक रिलीजन इम्पॉर्टेंट है, हर एक का एथिक्स इम्पॉर्टेंट है, पर किसी और जगह आके आप किसी और के जो प्रेयर फ्लैग्स है उस पे आप पाँव रखते हो, सेंटिमेंट्स को हर्ट करते हो, और आप जिस रिलीजन को भी फॉलो करते हो उसको प्रमोट करते हो, उसको आप चिल्ला चिल्ला के वहाँ से कहते हो, वो शायद कहीं ना कहीं बहुत सारे लोगों के सेंटिमेंट्स हर्ट कर रहे हैं, क्योंकि ऐसा कभी पहले नहीं हुआ है। कभी यहाँ पे बुद्धिस्ट ने जाके इस तरह की हरकत नहीं की, कभी किसी मुसलमान ने ऐसा हरकत नहीं किया। जो हिंदू यहाँ बसते हैं, जो सिख यहाँ बसते हैं, कभी ऐसे हरकत कभी किसी ने नहीं किया है। और यहाँ लद्दाख ऐसा जगह है जहाँ पे जब भी कोई भी फेस्टिवल हो, कुछ भी करना हो, हमेशा से दिल खोल के उसको एक्सेप्ट किया है, दिल खोल के उसको सेलिब्रेट किया है। ना ही सिर्फ वही पर्टिकुलर कम्युनिटी, बल्कि हर एक कम्युनिटी का एक साथ था, एक जुड़ाव है, अभी भी है कि जब भी किसी का फेस्टिवल होता है, आप जाके ग्रीटिंग करते हो, मुबारकबाद देते हैं। तो हम ये समझते हैं, आप बेशक घूमने आते हैं, आप टूरिस्ट हैं, तो कहीं ना कहीं इन सेंटिमेंट्स को, इन चीज़ों को ध्यान में ज़रूर रखें, क्योंकि लद्दाख में, जैसे मैं ये भी कहना चाहूँगी कि नीचे जैसे बड़े शहरों में जब इस तरह के आपकी चीज़ें, लाइक रिलीजन की, specially spiritually religion के बारे में कुछ भी ऐसा हरकत करते हैं, तो वहाँ पे बहुत बड़े दंगे भी होते हैं, जो यहाँ लद्दाख में बिल्कुल भी नहीं होते। शायद अब कभी होंगे भी नहीं इस चीज़ पे, पर हम ये एक्सपेक्ट करते हैं कि आप जब घूमने आते हैं, यहाँ के सेंटिमेंट्स को ज़रूर ध्यान में रखें। आप इंजॉय करें, आप कुछ भी करें, बट हम ये समझते हैं कि आप लोगों की उस चीज़ को रिस्पेक्ट करें, कल्चर को रिस्पेक्ट करें, ना कि इस, अभी भी बहुत सारी चीज़ों पे हम बात करते हैं। हम ये भी नहीं चाहते कि आप एक दूसरे से नफ़रत करना शुरू कर दें, क्योंकि नफ़रत नहीं, हम लद्दाख में हमेशा से बाहें फैला के कोई भी आता है उसको हमेशा से अच्छे से वेलकम किया है। और हम ये भी मानते हैं कि जो टूरिज़्म सेक्टर में है, जो टूरिज़्म चलाते हैं, हम ये भी मानते हैं कि आपको अच्छे सर्विस देते होंगे। बट हम ये समझते हैं अगर आपको लद्दाख ही प्रमोट करना है तो लद्दाख के बारे में ही बात करें, ना कि आप कुछ और ऐसी चीज़ें करें जो लोगों को हर्ट हो। हाँ, ज़रूर अपॉलॉजी देखा आपका, बट हम ये मानते हैं कि आप जब ऑलरेडी इतना लोगों के सेंटिमेंट्स को आप हर्ट कर चुके हैं, वो सॉरी कहीं ना कहीं धुंधला हो जाता है। तो हम यही रिक्वेस्ट करते हैं, कोई भी घूमने आता है, कुछ भी करते हैं, हर एक का रिलीजन बहुत इम्पॉर्टेंट होता है, बहुत प्यारा होता है। और हम सबसे ज़्यादा जो है इंसानियत में बिलीव करते हैं। हम कोई भी रिलीजन इस चीज़ की बात करते हैं, चाहे मुसलमान हो, चाहे बुद्धिस्ट हो, हिंदू हो, सिख हो, क्रिश्चियन हो, तो ह्यूमैनिटी पहले सबसे ज़्यादा ऊपर इसलिए होना चाहिए क्योंकि आप ये ध्यान रखें, आप भगवान को मानते हैं, अल्लाह को मानते हैं, किसी को भी जब मानते हैं, अगर आप इंसानियत नहीं है, उस इंसानियत जब आप किसी और को हर्ट करते हैं, किसी और के सेंटिमेंट्स को हर्ट करते हैं, तो आप किस तरह से जो है अपने रिलीजन या अपने मान्यता को कैसे प्रमोट करेंगे? तो हम ये फिर से अपने यूट्यूब चैनल के माध्यम से किसी भी टूरिस्ट या कोई सुन रहा हो, इस चीज़ का ज़रूर ध्यान रखें, क्योंकि इस तरह की हरकत जो है कहीं ना कहीं लोग पसंद नहीं करते हैं और बहुत ज़्यादा जो है सेंटिमेंट्स आप हर्ट कर देते हैं। यहाँ पे दंगे नहीं होते हैं, लोग पीस लविंग है, लेकिन इसका फ़ायदा भी नहीं उठाएं। ཀ་ས་རིག་འཛིན་ནང་མོལ་ལེ་ཉེ་རང་དེ་བོ་ཏན་ཏན་མོལ་ལ་མཛད། མི་མང་ཀུན་མ་ཞི་བདེ་ཐད་ཀ་ནི་ནོག། ཨིན་ནའང་ཨི་གུན་ཅི་ཞིག་ཡང་འདུག་ཟེར་རེ་སུ་ཞིག་ཡོང་སེ་ཡང་ཅི་ཞིག་ཡང་ཅོས་སེ་ཆ་ན་དེ་ནེ་བདེན་པ་བཟོ་ཁྲ་ནང་ཞག་ཞིག་མི་ཐུབ་ཅེས་སི་དུས་ཤིག་ཡང་ལེབ་བང་སྲིད་ཅེས་སི་ནོག། དེ་བ་ཚང་མ་ཚད་པའི་ཨི་གུན་ཡང་སུ་རིག་གི་ཡང་སྡེ་ཆེན་མོ་རིག་གལ་ཏེ་མ་ནེ་ཟེར་རེ་ཙོགས་ལ་མི་གུན་ནི་ཙ་པིག་ཐེ་ཚོམ་སང་སྐྱེ་ཅེས་སི་ནོག། དེ་གུན་ནི་ཀ་ང་ཏང་སུ་ཞིག་ཨིན་ནའང་ཀ་ཟུག་ཤེས་ཏེ་ནའང་ལ་དྭགས་པའི་ཚུལ་ལ་ཤང་བཞུགས་དགོས་ཤེས་པོ་ཏན་ཏན་ཨིན་ཏིག་འདུག། ང་ཏང་སུ་ཞིག་གི་ཆོས་ཤིག་ཡང་གནོད་སྐྱལ་ལང་མ་དགོས། མཉམ་པོ་མཉམ་པོ་དེ་ནེ་སུ་ཞིག་ཡོང་སེ་ཅི་ཞིག་མཛད་དེ་སྐྱོད་ས་ལེན་ནའང་དེ་ནེ་དེ་བོའང་བདེན་པ་རང་མི་གུན་ལ་བདེ་མོ་མ་ཚོར་ར་ཨིན་ནོག། དེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། ད་ཁོང་ནི་ང་ཡུ་ནོར་ཏོག་ཟེར་ཁན་ཅིག་སྟིང་ནེ་ཀ་དག་ས་ཉེ་རང་མོལ་ལ་མཛད་ཨི་ཟུག་ག་ཙམ་ཞིག་ཀུ་ཅོ་ཏང་ཅིག་དང་དར་ལྕོག་གུན་ན་ནིན་ཆ་ཁན་བོ་ཀ་ཟུག་ག་དག་ས་ཡང་ཨི་གུན་ནི་ཨི་སྤེ་ར་བོ་ཕིང་ཡང་ག་ཅི་ཟེར་ཉན་ཅེས་ཨིན་ནོག། ཡུ་སོ་ཤལ་མི་ཌི་ཡ་ཀ་ཀ་ནེ་ཀ་ལ་ཝའི་རལ་སོང་སེ་ཞུ་ཅ་མ་ནེ་སྤྱི་ཚོགས་དྲ་རྒྱའི་ཀ་འཕེལ་ཚར་ཡོད་དེ་ནོག། ཨི་བོ་ཙོགས་ཅིག་ཉིས་ཤིག་ང་ཏང་མཐོང་བ་འགྲོ། དེ་མེན་ནི་ཨི་བོ་ཙོགས་ལ་ཆེན་ཆ་ནེ་དེ་ནེ་མ་ནེ་ལ་དྭགས་ལ་ཨི་ཙམ་སྐོར་ཡང་སྤ་མང་པོ་ཡོང་ནོག། དེ་ནེ་ཐོ་རེ་སུ་ཞིག་ཡང་ཅི་ཞིག་ཡང་ཐད་པེག་ཅོས་སེ་སྐྱོད་ཅེས་ཨིན་ནོག། མན་ན་ལ་དྭགས་པ་ཚང་མ་ནི་མ་ཤང་པོ་ཡོད་དེ་ཁོང་ནི་ཁོང་རང་ཡང་ངོ་རྟགས་ན་ཁོང་རང་ཡང་ཆོས་ན་ཅི་ཚང་མའི་ཕི་ཡ་ནི་མ་ཧྲན་ཏེ་ཤང་པོ་ཡོད་དེ་ཁོང་ལ་ང་ཏང་ཙ་པིག་ཀ་ཟུག་ཞིག་ག་ཚུལ་ཞིག་ག་རྩི་བ་ཅོས་སེ་འགྲུལ་ལ་དེ་བོ་ནང་བཞིན་མ་འགྲུལ་ན་ནི་དེ་ནེ་མ་ནེ་ཨི་བོ་མ་དེ་ནེ་ལྡེ་མོ་ཆ་ཅེས་མེན་ནོག་བསམ་ཁན་གུན་དེ་ནེ་ཡང་མང་པོ་ཞིག་ཧ་གོ་ཅེས་ཨིན་ནོག། ཀ་ས་ཀ་ལེ་དེ་ནེ་ང་ཏང་ཆོས་སི་ནང་བཞིན་ཀ་ཟུག་ཆོས་ཤིག་ཨིན་ན་ཧ་ལ་ལེ་ང་ཏང་བོ་ཊའི་ཆོས་ཨིན་འགྲོ་མུ་སི་ལམ་ནི་ཆོས་ཨིན་འགྲོ་བཟོད་པ་སྒོམ་ཞུ་མི་ར་ལེ། བཟོད་པ་ཨིན་ན་ཨིན་ནོག་ང་ཏང་ཧ་ལ་ལེ་ཅིག་བཟོད་པ་སྒོམ་སྟེ་ཡང་མང་པོའང་བཞུགས་ཏེ་ནོག། པར་ཙ་པིག་ཞིག་ང་ཏང་རང་ཨི་ཀལ་ཅར་ནང་ཨའི་ཌེན་ཊི་ཊི་གུན་ཙ་པིག་ཞིག་སྲུང་ཅེས་པའང་ཁག་ཅན་ཨིན་འདུག་བསམ་མ་རག། དེ་ནེ་ང་ཏང་དག་ས་སོ་ཤལ་མི་ཌི་ཡ་གུན་ནི་ཀ་གཟིགས་སེ་ནེ་ནོག་པ་ལེ་བི་ཌི་ཡོ་བོ་ཀ་ལེན་འདུག་ཀ་ལེན་འདུག་ཀ་ལེན་འདུག། དེ་ནེ་ཨི་བེ་ཟེར་དགོས་ཨ་བེ་ཟེར་དགོས་དེ་བེ་ཟེར་དགོས་ཟེར་ན་ང་ཏང་ཉེས་འགལ་ད་ག་ཨིན་འདུག་ག་ནོག་ཧ་ལ་ལེ། ང་ཏང་ལ་དྭགས་པོ་ཨོར་ག་ནའི་ཟེ་ཤན་ཅིག་ཅིག་གི་མ་ནོག་ཡང་ང་ཏང་མི་ཅིག་ཅིག་གི་མ་ནོག་ལ་དྭགས་པོ་ཚང་མའི་ནོག་ཧ་ལ་ལེ། དེ་བེ་ཀ་ང་ཏང་ཨི་ཙ་པིག་ཞིག་ག་ལེ་མོལ་ལ་ཙོགས་ལ་དག་ས་ཧ་ལ་ལེ་ཤེད་བཏང་སྟེ་ང་ཏི་ལ་དྭགས་པེ་ན་ཙིག་ཞིག་ང་ཏང་ཨི་ཨ་ཟུག་གུ་ཨ་ཝེར་ནེས་ཙོགས་ཤིག་ཡ་ང་ཏང་ཨ་ཟུག་ཞིག་མི་གུན་ལ་ཊུ་རིསྚ་ལ་ཤད་ད་ལ་ཡ་ཨི་ཀ་སྐོར་ཡང་སྤ་ཡོད་ཁན་པ་ཀ་ཟུག་ཌི་སི་པི་ལིན་ཅིག་ཅོས་ཏེ་ང་ཏང་ནམ་ཅིག་མི་ཡོད་ན་ང་ཏང་ཕི་ལོག་ག་ཆ་ན་ཡ་ཡང་ཇ་ག་ཞིག་ཆ་ན་ང་ཏང་ཨིན་སི་ཊྲག་ཤན་ནམ་པོའང་ཁོ་ནི་ཟེར་འདུག་པ་ལེ། ཨི་བོ་ཨིན་ནོག་ཨི་བོ་མ་ཅོ་ཨི་བོ་ཅོ་དགོས་ཤེས་མ་ནོག་ཟེར་ཁན་མོ་ཀ་ལ་དྭགས་སི་མི་སོང་སྟེ་ཅོའང་མ་ནོག་ཧ་ལ་ལེ། དེ་ནེ་དེ་ཙོགས་པོ་ང་ཏང་ནང་ཙ་པིག་ཡོང་དགོས་ཤེས་པོ་མ་ཁག་ཅན་ཨིན་འདུག། ང་ཏང་ཨོར་ག་ནའི་ཟེ་ཤན་ཅིག་ཅིག་ཡ་ཚོགས་པ་ཁ་ཅིག་ག་ཁོང་ནི་ཡང་ཅོ་དགོས་སོག་ཟེར་འདུག་ནང་དེ་བང་ག་ལ་དེན་ཏིག་འདུག་བསམ་མ་རག། དེ་ནེ་ ཨི་སྤྱི་ཚོགས་དྲ་རྒྱ་ཟེར་ཁན་མོ་མ་འབའ་ཐང་ཞིག་ཆེན་མོའང་གྱུར་ཏེ་ཡོད་དེ་ཨིན་ནོག། མཉམ་པོ་མཉམ་པོ་མ་ཕན་ཐོགས་སང་ཆེན་མོ་གྱུར་ཏེ་ཡོད་དེ་ནོག། དག་ས་ང་ཏང་སིགས་ཤེ་ཌུལ་ན་དེ་ཚང་མའི་དོན་ས་ཞུ་ནོག། ཡ་ཅི་ཞིག་ཡོད་ན་ཡ་ལ་དྭགས་སི་སྐོར་ཨིན་འགྲོ། ལ་དྭགས་པ་མན་ཁན་ཕི་ལོག་ག་བཞུགས་སེ་ཡོད་ཁན་དེ་མ་མཁས་པ་ཐོམ་སེ་མི་འདྲ་མི་འདྲ་ཤད་ཁན་ནང་དག་ས་ང་ཏང་སྤྱི་ཚོགས་དྲ་རྒྱའི་ཀ་མཐོང་འདུག་ཇུ། གཞན་དག་ཁོ་སུ་ཞིག་ཡང་ཀ་རྒྱ་གར་རི་ཀ་སྣ་ས་ཞིག་ཀ་དོན་ས་ཞིག་སྐོར་ལ་མོལ་ཉན་ན་ནོག་པ། ཨིན་ནང་དེ་བའི་སྐོར་ལ་དེ་ནེ་ཤེས་རྒྱ་ནང་མཐོང་ངོམས་ཡོད་ནང་ཡ་དེ་ནེ་དེ་བའི་སྐོར་ལ་ཉེ་རང་ཐུགས་རྒྱུས་པོ་ཏན་ཏན་མེད་པ་མོལ་ཁན་ནང་མང་པོ་ཡོང་འདུག། དེ་ཙོགས་སྐོར་ནང་ནང་རྟགས་བོར་དགོས་ཤེས་ཨིན་ཏིག་འདུག། དེ་ནེ་སུ་ཞིག་ཡང་ལ་དྭགས་ཡུལ་ཨིན་ནོག་ཕ་ལ་ནི་ནོག་ཟེར་ར་ཙོགས་དག་སེ་ཀ་ཟུག་དར་ལྕོག་ཀུན་སྐམ་པ་ནན་ཙེ་འགྲུལ་ཁན་ནང་དེ་ཙོགས་ཀུན་ཟེར་ཁན་ཀུན་ད་མ་ནེ་ཙ་པིག་ཐལ་ཏེ་སོང་པ། དེ་ནེ་ང་ཏང་དེ་རིང་ཨི་ཀ་ང་ཏང་ཙ་པིག་ཅིག་ཞུ་ན་ཟེར་ཁན་སོང་པ། དེ་ནེ་ཨི་བི་ཀ་དེ་རིང་ང་ཏང་ དེ་ནེ་ན་སྤེ་ར་ཅིག་ཅིག་ཏང་ག་ལེ་དེ་སེ་ང་ཏང་སོ་ཤལ་མི་ཌི་ཡ་ཨིན་ནོག་ཧ་ལ་ལེ། དག་ས་ག་ལེ་མོལ་ལ་ཙོགས་ལ་ང་ཏང་ཨི་བེ་རྒྱལ་དུས་པོ་ཅི་འདུག་ཐུ་བ་པོ་ཅི་འདུག་ཟེར་ན་ངའི་བསམ་པའི་ནང་ང་ད་དག་ས་རྒྱལ་ལ་ད་ཨིན་ནོག་པ་ཧ་ལ་ལེ། ཀོལ་ན་ད་མ་རྒྱལ་ལ་སོང་བདེ་མོ་ཞིག་དེའོ་ཚོར་ཏིག་འདུག། ཨ་ནི་ཅིག་ཅིག་གི་འཁྲབ་བད་ན་དེའོ་རི་ཀོཌ་ཅོས་ཏེ་སྐལ་བཏང་ཅེས་ཤིག། དེ་ནེ་རྒྱབ་ནེ་ལག་པ་ལྡབ་ཅེས་ཤིག། ད་དྲག་པོ་ཟེར་ཟེར་ང་ཏང་རྒྱབ་ནེ་མི་མང་པོ་སྟག་ཀ་ཉོ་ང་འགྲོ་ཧ་ལ་ལེ། དེ་ནེ་རྒྱབ་ནེ་ལག་ལྡབ་བཏང་འདུག། ཨེ་རྒྱལ་ལ་ཟེར་སེ་ཤ་བ་དེ་ནེ་ངེ་རང་མ་ནེ་ཁ་ནེ་མི་འདྲ་མི་འདྲ་བིང་ཆ་འདུག། དེའོ་ཙིག་ཞིག་བསམ་པ་བཏང་སྟེ་ཧ་ལ་ལེ་ཙོགས་མོལ་ལ་མ་མཛད་ཅེས་ཟེར་ན་ཡུལ་དེ་མིག་མཐོང་ང་མི་རུག། ང་ཏང་མང་པོ་དག་ས་པྲོབ་ལེམ་མང་པོ་ཞིག་ཡོད་ཀྱག། ཀ་ར་ཅི་ཏོང་རིག་མ་འགྲུབ་པ་ཡོད་ཀྱག། ལམ་རིག་མ་འགྲུབ་པ་ཡོད་ཀྱག། དེ་ཙོགས་པོ་ང་ཏང་མི་ཀན་སན་ཡོད་ཀྱག་ཧ་ལ་ལེ། ཀན་སན་ཚིར་ཀ་ཞིག་ན་ཡིན་ཚིར་ཀ་ཞིག་ནམ་པོ་སུ་ཞིག་ཞུ་དགོས་ནང་ཞུས་ཏེ་མི་ཁ་ཅིག་གི་སྟག་ཨང་སྟག་ཏིག་འདུག། སོ་ཤལ་མི་ཌི་ཡ་ན་ཏ་ཨིན་ཤ་བ་ཟེར་ཁྲོབ་ཟེར་ཁན་དེ་ཙོགས་པོ་བདེ་མོ་མཐོང་ང་མི་རུག་བསམ་མ་རག། ཅི་ཟེར་ན་མི་མང་མང་པོ་ཞིག་ལ་ངེ་རང་བི་ཌི་ཡོ་བོ་ལེབ་བ་ནོག་ཧ་ལ་ལེ། སྟིང་ནེ་ཡུ་གྱོད་ཅེས་ཤིག་མ་ནེ་དེ་ནེ་ཅང་བདེ་མོ་གང་མཐོང་ང་མི་རུག། དེ་བ་བསམ་པ་སལ་ཏེ་སོ་ཤལ་མི་ཌི་ཡ་གུན་དེ་ནེ་མང་པོ་ཞིག་རི་ཀོཌ་ཅོས་ཏེ་བཀའ་ལང་མཛད་འདུག། དེ་བང་མ་བདེ་མོ་མཐོང་ང་མི་རུག། དེ་ཙོགས་བསམ་པ་སལ་ཅེས་ཟེར་ན་ང་ཏང་ ལ་དྭགས་སི་མི་གུན་ཀ་ཟུག་ཞིག་ཡོད་ཟེར་ཁན་བོ་མི་ཚང་མ་དག་ས་རྒྱུས་སེ་ནོག་ཧ་ལ་ལེ། མ་རྒྱལ་ལ་ནང་ཏེ་ཟུག་ཟེར་ནང་དག་ས་སོགས་ཏེ་ལུས་ཏེ་ནོག། ད་ཏེ་གུན་མཐོང་ཆ་ན་ཨི་ལུགས་སྲོལ་བོ་ཁོ་རང་མ་རྩོག་པེག་ཆོག། ཏེ་ནེ་ང་ཏང་ཡོང་ཅེས་ཆ་ནེ་ང་ཏང་གཞོན་ནུ་གུན་ནི་ཕི་ཡ་མ་ཚེར་ཀེག་སྟན་ཏེ་ཡང་ཨིན་ནོག་པ། ཏེ་ནེ་ཨི་ཙོགས་རིག་མཐོང་ན་ཏེ་ནེ་ཏེ་ཙོགས་རིག་ལོབས་ངན་རེ་ལོབས་ཟེར་ན་ཏེ་ནེ་མ་ཀགས་པོ་ཨིན་ཏིག་དུག་སམ་མ་ལ་ཀ་ས་ཀ་ལེ། ཀ་ས་རིག་འཛིན་ལེ། ཏེ་ནེ་ང་ཏང་མཇུག་པའི་ཀ་ཏེ་བཞིན་ཏེ་ན་ཝོའིས་མེ་སེཇ་སྐལ་ཅེས་པའི་ནང་མ་མི་སུ་ང་ཏང་སྔན་བཏབ་སེ་ཡ་སྤེ་ར་སོག་པོ་ཟེར་ཏེ་ཡོང་ཙ་མ་ནེ་ཏེ་ཙོགས་ཝོའིས་མེ་སེཇ་ཏེ་ནེ་ང་ཏང་མོལ་ཏེ་སྐལ་དུག་ཧ་ལེ། ཏེ་བོའི་ཀ་ཅི་སོང་སེ་ཨིན་ཏིག་དུག་ཞུ་ན་ཉེ་རང་ཞལ་གདོང་མང་ཏེ་ནེ་མི་གུན་ལ་མཐོང་མ་མཐོང་སྤེ་ང་ཏང་གདོང་མ་ལྟ་ན་རྒྱབ་ན་ཅི་ཟེར་ནང་འགྲིག་སྤ་ཏེའོ་མ་རྩོག་པོ་རྩོག་པོ་སྤེ་ར་མང་པོ་ཞིག་སྐལ་དང་ཅེས་པར་སོ་ནལ་ཨ་ཊེག་ཅོ་ཅེས་ཏེ་ཟུག་ཟེར་ར་ཙོགས་མི་སུ་རི་རྒྱབ་ཀ་ལ་ཟེར་ཅེས་ཏེ་གུན་ནང་མ་ལྡེ་མིག་མི་དུག། བདེན་པ་རང་ཏེ་མི་ཉེ་རང་མདུན་པ་ཅབ་ཐུག་ཆ་ན་ཡང་ཇུ་ལེ་སྐྱོད་ཙ་ལེ་ཟེར་ར་ཙོགས་ལ་ང་ཏང་ཙ་པིག་གདོང་ཅིག་ཡོད་ཀྱག་ཟེར་ཤེས་མ་ན་ཏེ་ཡོད་ཀྱག་སོང་པ། ཏེ་ཚང་མའི་ཀ་ད་མི་ཚང་མ་ཅིག་ག་སང་ངིས་མཁྱེན་གོ་ཟབ་མོ་ནོག། ནང་སྟག་ཙ་པིག་བོ་ར་མཛད་དགོས་པོ་ཁག་ཅན་དུག། ཏེ་ནེ་འདི་ལན་ཨིན་ན་འོ་ནེ་ཉམ་པོ་ང་ཞེ་ཇུ་ཞུན། ཚང་མ་ལ་ཇུ་ལེ།